ड्रीम इज रियल को मु स्वागत जनाऊँगी। आज केमिति सीएसआईडी थ्रो रे पान कार्ड अप्लाई करेंगे ताहा मु बताऊँगी। ओके, फास्ट कौन करेंगे ना सीएसआईडी ओपन करदेवे। ओपन कर सारा पर सर्च बार ये पान सर्च करेंगे। पान सर्च करापर देखु आसीज यूटीआई टीएसएल पान ऑनलाइन अप्लाई। ये अप्लाई पान उपर क्लिक करेंगे। ये 49A उपर क्लिक करेंगे। देखो एप्लिकेशन फॉर न्यू पर क्लिक कर सारा पर देखो गोटे पेज आसो। नेट पाई टी प्रोब्लेम होची। देखो पेज टे ओपन हो गला। तापर ये नेक्स्ट कौन करेंगे ना ओके ओके उपर क्लिक करेंगे। ओके क्लिक कर सारा पर ये लिखा जाए सिलेक्ट स्टेटस ऑफ एप्लिकेशन। ये इंडिविजुअल करेंगे। तापर ये कोई एनआरआई कैटेगरी नो करेंगे। जदि येस देन डिपेंड्स के थे देन येस करेंगे। तापर कोई अप्लाई पान कार्ड बोथ फिजिकल एंड ई पान करेंगे। तापर सबमिट करदेवे। ओके, सबमिट कलापर देखु गोटे पेज ओपन हो। देखो आसीगला फॉर्म टी कौन कौन अप्लाई करेंगे। फास्ट आपणकर देदेवे सिलेक्ट द टाइटल मिस माने श्रीमती कि श्री से ताहा देवे। से सिलेक्ट टाइटल उपर क्लिक करी देखिए तीनोटी आइब कुमारी कि श्री कि श्रीमती। श्रीमती देदेलु मु श्रीमती देदेली। तापर फास्ट नेम देदेवी। फास्ट नेम पर ये लास्ट नेम देदेवी। देखो लास्ट नेम भी चली आसो। नेम ऑन कार्ड चली आसला। तापर नेक्स्ट कौन करी ना स्क्रॉल डाउन करी। स्क्रॉल डाउन पर देखो एड्रेस फॉर कम्युनिकेशन देती। डेट ऑफ बर्थ देदेवे। रेसिडेंस देदेली। तापर कुछ स्टेटा देदेवी रेसिडेंट स्टेटा। तापर ऑफिस एड्रेस किसी तले देखो ऑफिस स्टेट एवं किसी दबार ही ना। तापर देखो लिखा जाइए आधार नंबर। ओके, आधार नंबर टी आप टाइप करदेवे। देखो मु टाइप करुच्ची से टाइम लगुच। एटा आधार नंबर फास्ट एंटर करेंगे। तापर री एंटर करेंगे। देखो आसो री एंटर पर देख री एंटर आधार नंबर आसीगला। मु पुणी री एंटर कली से नंबर टाकू री एंटर कर सारी। नेक्स्ट तापर ओके मारी सारा पर देखो नेम एज फॉर आधार लिखा जाइए। देखो तले से नेमटा आधार रे जे नेमटा थी से नेम टी टाइप करदेवे। टाइप कर सारा पर कौन करेंगे ना नेक्स्ट क्लिक करदेवे। ठीक देखीदेवे। तापर नेक्स्ट ऊपर क्लिक करदेवे। देखो पुणी आउ गोटे पेज आसीगला। देखो ये डॉक्यूमेंट डिटेल्स को डॉक्यूमेंट देवे वेरीफाई करने। फास्ट कही व्हिच ऑफ दिस डॉक्यूमेंट्स आर यू सबमिटिंग फॉर आइडेंटिटी प्रूफ को डॉक्यूमेंट देवे। मो आधार देदेली। व्हिच डॉक्यूमेंट आर एड्रेस प्रूफ आधार देदेली। आउ दी फोटो प्रूफ डेट ऑफ बर्थ को डॉक्यूमेंट ना ये भी देदेले। तापर कौन करेंगे ना मेक पेमेंट करदेवे। मेक पेमेंट पर देखो आसीज आमर पेमेंट पेज को। ओके, देखो आसीगला पेमेंट पेज को। एठी आपणकर सीएसआईडी वालेट रु पैसाटा कटिबो। से सीएससी वालेट पिन दे माने पैसाटा को डेबिट करदेवे। डेबिट करदेवे तापर पे करदेवे। एटा हो सारा पर सक्सेस हो। देखो सक्सेस हो सारा पर गोटे जेनेरेट हो गोटे नुआ फेज। देखो देख ये लिखा हो मैचिंग हो जाए आधार कार्ड पान सहित देखो लिंक्ड अच्छी विथ पान। तब कॉन्टैक्ट डिटेल्स आसीगला। कॉन्टैक्ट डिटेल्स रे कौन देवे ना फास्ट टेलीफोन आईएसटी कोड आम इंडियन तेणु इंडियन देदेवा। तापर टेलीफोन और मोबाइल नंबरटा जे भी टाइप करदेवे। तापर ईमेल आईडीटा देदेवे। तापर कौन देवे ना फादर्स लास्ट नेमटा देवे। तापर फादर्स फास्ट नेमटा देदेवे। फादर्स फास्ट नेम जहाँ भी थी देदेवे। मिडिल नेम जदि थी तो देवे ना।
କିଛି ପ୍ରୋବ୍ଲେମ୍ ନାହିଁ। ତାପରେ କହିଛି ଦେଖନ୍ତୁ ମଦର୍ସ ନେମ୍ ଅପସନାଲ୍ ଦେଇଛି, କିଛି ସେଥିରେ କରିବାର ନାହିଁ, ଅପସନାଲ୍ ଦେଇଛି, ଦେଲେ ଖୁସି ନଦେଲେ ଆହୁରି ଖୁସି। ତାପରେ କହିଛି ଦେଖନ୍ତୁ ସିଲେକ୍ଟ ପ୍ୟାରେଣ୍ଟ ନେମ୍ ଅନ୍ କାର୍ଡ଼ ଉପରେ ଯଦି ପ୍ୟାରେଣ୍ଟ ନେମ୍ ରହିବ ସେଟା କାହା ନାଁ ରହିବ, ସେଥିପାଇଁ ସେ ଫାଦରଙ୍କ ନାଁ ଦେବା ପାଇଁ ପଡ଼ିବ। ତାପରେ ଗୋଟେ ଦେଖନ୍ତୁ ଲେଖାଯାଇଛି ଛୋଟ ଛୋଟ ଅକ୍ଷରରେ ଦୁଇଟା ବକ୍ସ ଅଛି, ରହିଛି ପ୍ୟାରେଣ୍ଟ ଡିଟେଲ୍ସ ତଳେ ଦେଖନ୍ତୁ ଏଠି କାହା ନାଁ ଦେବା ପାଇଁ ଚାହୁଁଛୁ, ମମିଙ୍କ ନାଁ ଦେବା ପାଇଁ ଚାହୁଁଛୁ କି ବାବାଙ୍କ ନାଁ ଦେବା ପାଇଁ ଚାହୁଁଛୁ, ତାପରେ କ୍ଲିକ୍ କରିବ। ମୁଁ ବାପାଙ୍କ ନାଁ ଦେବି, ତେଣୁ ବାପାଙ୍କ ଉପରେ ଟିକ୍ ମାରିଲି, ତାପରେ ନେକ୍ସଟ କରିଦେବେ। ଦେଖନ୍ତୁ ତାପରେ ଆଡ୍ରେସ୍ ଡିଟେଲ୍ସ ଆସିଗଲା। ଆଡ୍ରେସ୍ ଡିଟେଲରେ ଆପଣଙ୍କର ରେସିଡେନ୍ସିଆଲ ଡିଟେଲ୍ସ ଗୁଡ଼ାକ ଦେବେ। ଫାର୍ଷ୍ଟ କ'ଣ ଦେବେ ନା ଆପଣ ଫ୍ଲାଟ୍ ଡୋର୍ ଏମିତି ସବୁ ଅଛି, ତୁମ ବ୍ଲକ୍ ନମ୍ବର କ'ଣ ସେଟା ଦେବେ, ଆପଣଙ୍କ ଷ୍ଟ୍ରିଟ୍ ନେମ୍, ପୋଷ୍ଟ ଅଫିସ୍, ରୋଡ଼ ସେଟା ଦେବେ, ଆପଣ ଡିଷ୍ଟ୍ରିକ୍ଟଟା ଦେବେ, ଡିଷ୍ଟ୍ରିକ୍ଟ ଦେବେ। ତାପରେ ସାଇଟ୍ରେ ଅଛି ଆମର ପିନ୍କୋଡ଼୍ ଅଛି, ପିନ୍କୋଡ଼୍ ବି ଦେବେ, ସବୁ ଦେବେ। ତାପରେ नो ଇନକମ୍ ଉପରେ କ୍ଲିକ୍ କରିଦେବେ, ତାପରେ ନେକ୍ସଟ କରିଦେବେ। ନେକ୍ସଟ କଲା ପରେ ଦେଖନ୍ତୁ ଆପଣଙ୍କ ଏଓ କୋଡ଼୍ ଆସିଯିବ ଅଟୋମେଟିକ୍। ତାପରେ ଏଠି ଦେଇଦେବେ, କିଛି କରିବାର ନାହିଁ, ସେଗୁଡ଼ାକ କିଛି ବି କରିବାର ନାହିଁ, ଏଠି ହିମସେଲ୍ଫ ହାରସେଲ୍ କରିଦେବେ। ଆଉ ଏଠି ଭେରିଫିକେସନ୍ ପ୍ଲେସ୍ଟା ଦେଇଦେବେ ଯାହା ଥିବ ଆପଣଙ୍କ ପୋଷ୍ଟ ଅଫିସ୍ ଦେଇ ସାରିଲା ପରେ ନେକ୍ସଟ ଷ୍ଟେପ୍ କରିଦେଇଯିବେ। ତାପରେ କହିଛି ଡକୁମେଣ୍ଟସ୍ ଅପଲୋଡ଼ କରିବା ପାଇଁ କହିଛି, କେଉଁ ଡକୁମେଣ୍ଟ ଅପଲୋଡ଼ କରିବେ, ତାର କେତେ ସାଇଜ୍, କେତେ ଫଟୋଟି କେତେ ସାଇଜ୍ରୁ କେତେ ସାଇଜ୍ ହେବା ଦରକାର, ଡାଇମେନସନ୍ କେତେ, ଆଉ ସିଗ୍ନେଚର୍ଟା ବି ସେମିତି। ତାପରେ ହେଇସାରିଲା ପରେ ସବମିଟ୍ କରିଦେବେ। ସବମିଟ୍ କରିସାରିଲା ପରେ ଗୋଟେ ଆସିଯିବ ଦେଖନ୍ତୁ ଏଭଳିଆ ଗୋଟେ ମାନେ ଏକ୍ନୋଲେଜମେଣ୍ଟ ରିସିପ୍ଟ ଆସିଯିବ ପାନ୍ର, ସେଇଟାକୁ ଡାଉନଲୋଡ଼୍ କରିବେ। ସେଇଟା ଦେଖିଦିଅନ୍ତୁ, ମୋର ଟୋଟାଲ୍ ଡିଟେଲ୍ସ ଚାଲି ଆସିବ ବାରକୋଡ଼୍ ସହିତ। ଦେଖନ୍ତୁ ଏଠି ଲେଖା ହେଇଥିବ ଗୋଟେ ଜାଗାରେ ମେସ୍ଟ ହେଇଛି, ମୋର ଆଧାର କାର୍ଡ଼ଟି ପାନ୍ ସହିତ ମେସ୍ଟ ହେଇଛି। ଦେଖି ସାରିଲା ପରେ ଠିକ୍ ଠାକ୍ ଅଛି କି ନାହିଁ ଦେଖିଦେଲା ପରେ ଡାଉନଲୋଡ଼ PDF ଫର୍ମଟା ଡାଉନଲୋଡ଼ ମାରିଦେବେ। ଦେଖନ୍ତୁ ଡାଉନଲୋଡ଼ ମାରି ସାରିଲା ପରେ ଦେଖନ୍ତୁ କ'ଣ ଆସିବ। ମୁଁ ସେ ପେଜ୍ଟାକୁ ବି ଓପନ୍ କରିବି, କେଉଁ ପେଜ୍ ଆସୁଛି ଡାଉନଲୋଡ଼ ପରେ। ଅଲରେଡ଼ି ଡାଉନଲୋଡ଼ ହୋଇଗଲା। ତାପରେ ନେକ୍ସଟ ଯାଇ ଆସିଯିବେ ପୁଣି ଆପ୍ଲାଏ ନ୍ୟୁ ପାନ୍କୁ, ପାନ୍ରେ ସେଠି ଦେଖନ୍ତୁ ଥିବ ଅପଲୋଡ଼ ପାଖରେ ଥିବ, ଅପଲୋଡ଼ ପାଖରେ ଯାଇ ଅପଲୋଡ଼ ଦେଖନ୍ତୁ ଏଇଠି କ'ଣ ଅପଲୋଡ଼ କରିବେ। ପାନ୍ ଫର୍ମ ଏଲଙ୍ଗ ୱିଥ୍ ଡକୁମେଣ୍ଟ, ପାନ୍ ଫର୍ମ କ'ଣ, ତା ସହିତ ଡକୁମେଣ୍ଟ କ'ଣ ଦେବେ ନା ଆଧାର କାର୍ଡ଼ଟା ଦେବେ। ତାପରେ ପିକ୍ଚର ଆପଣଙ୍କ ଫଟୋ ଦେବେ, ଆପଣଙ୍କ ସିଗ୍ନେଚର୍ ଲାଗିବ, ଏଇଟା ପାନ୍ କାର୍ଡ଼ ଉପରେ ରହିବ ଫଟୋ ଆଉ ସିଗ୍ନେଚର୍। ଦେଖନ୍ତୁ ସେ ଫର୍ମଟି ଯେଉଁ ଫର୍ମଟା ମୁଁ ଅନଲାଇନ୍ରେ ଫିଲ୍ଅପ୍ କରିଥିଲି, ସେ ଫର୍ମଟି ଏମିତି ଏଇ ଫର୍ମଟି ଆସିବ। ଏଇ ଫର୍ମ ସହିତ ଆଧାର କାର୍ଡ଼ଟି ଆଟାଚ୍ ହେବ, କହିଛି ଯେ ଏଲଙ୍ଗ ୱିଥ୍ ଡକୁମେଣ୍ଟ ସେଇଟା। ଏ ଫର୍ମ 2 ପେଜ୍ରେ ରହିବ ଫର୍ମଟି, ଯେଉଁ ଡିଟେଲ୍ସ ଆମେ ଭର୍ତ୍ତି କରିଥିଲେ ଫର୍ମରେ ସେଇଗୁଡ଼ାକ ସବୁ ହିଁ ଆସିବ। ଆମେ ସବୁ ଆଧାର କାର୍ଡ଼ ଦେଇଥିଲେ ନା ଡକୁମେଣ୍ଟରେ, ତେଣୁ ଆଧାର କାର୍ଡ଼ ହିଁ ଦେବା, ଆଉ କିଛି ଦେବାରେ ନାହିଁ। ଏଇଥିରେ ଚେକ୍ କରିଦେବେ କ'ଣ ଭୁଲ ଭାଲ ଅଛି କି ଠିକ୍ ଅଛି, ସବୁ ଚେକ୍ କରିଦେବେ, ଷ୍ଟେପ୍ ବାଇ ଷ୍ଟେପ୍ ଦେଖିଦେବେ, ଭୁଲ ଭାଲ ଥିଲେ ଏଡ଼ିଟ୍ କରିବେ, ନହେଲେ ନାହିଁ। ଦେଖି ସାରିଲା ପରେ ଏଠି ଅପଲୋଡ଼ କରିଦେବେ। ଅପଲୋଡ଼ ଭିଡ଼ିଓଟା ମୁଁ ଦେଖାଇଦେବି ଅଲଗା କେମିତି ଅପଲୋଡ଼ ହୁଏ, ଆପ୍ଲିକେସନ୍ ଫର୍ମ ସହିତ ଆପଣଙ୍କର ଡକୁମେଣ୍ଟ ଗୁଡ଼ାକ କେମିତି ଅପଲୋଡ଼ ହୁଏ, ଆଣ୍ଡ ପିକ୍ଚର୍ସ କେମିତି ଅପଲୋଡ଼ ହୁଏ, ଆଉ ସିଗ୍ନେଚର୍ କେମିତି ଅପଲୋଡ଼ ହୁଏ, ତାହା ବତେଇଦେବି। ଆଉ ଯଦି ଭିଡ଼ିଓଟି ଭଲ ଲାଗିଲା ତାହେଲେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରିଦେବେ।